ဢဝ် မႂ်ႇသုင်ၵူႈၵေႃႉမႃးၶႃႈ။ ဝၢႆးသေႁဝ်းၶႃႈထွမ်ႇၶၢဝ်ႇ တီႈဢၼ်ပိူၼ်ႈၸူမ်တီ ႁႅင်းၵၢၼ်မိူင်းမၢၼ်ႈ ၵမ်ႈပႃႈၼမ်ၼေႃႈ။ ပဵၼ်ၶၢဝ်ႇလွင်ႈႁုၵ်ႉႁၢႆႉ ပဵၼ်ၶၢဝ်ႇလွင်ႈ ဢၼ်ပိူၼ်ႈဝႃႈႁဝ်း လႃႇႁဝ်း ၸိူင်ႉၼႆၶႃႈၼေႃႈ။ ႁဝ်းၶႃႈမႃးထွမ်ႇ သိုဝ်ႇၶၢဝ်ႇထႆးၶဝ်လၢတ်ႈ လီၵႂႃႇ ပုၼ်ႈတႃႇ မၢင်ၵေႃႉမၢင်ၸိူဝ်း တေလႆႈမီးႁႅင်းၸႂ် ၼႆၶႃႈၼေႃႈ ဝႃႈ တၢင်းႁဝ်း ႁႅင်းၵၢၼ်မိူင်းမၢၼ်ႈ လၢႆလၢႆၸၢဝ်းၶိူဝ်းၼႆၶႃႈၼေႃႈ မၼ်းမီးတၢင်းလီလႄႈဢမ်ႇလီ ထုၵ်ႇၺႃးပိူၼ်ႈဝႃႈႁဝ်း လႃႇႁဝ်း ၸိူဝ်းၼႆႉ ၵူၺ်းၵႃႈ တီႈပွင်ႇမၼ်း ႁဝ်းၵေႃႈမီးၽွၼ်းလီ လၢႆဢၼ်လၢႆမဵဝ်းၼႆၶႃႈၼေႃႈ။ ႁဝ်းၶႃႈမႃးယူႇၼႂ်းမိူင်းထႆးၸိူဝ်းၼႆႉၼႆၵေႃႈ ၶႃႈၵေႃႈတေဢွၼ်ပီႈၼွင်ႉၶဝ်မႃးထွမ်ႇ သိုဝ်ႇၶၢဝ်ႇထႆးၵေႃႈ ၵမ်ႈၽွင်ႈၵေႃႈ ဢၢပ်ႈတေလႆႈယိၼ်းၵႂႃႇၵေႃႈလီ ဢမ်ႇလႆႈယိၼ်းၵေႃႈ ယူႇဝႃႈလႆႈယိၼ်းၸွမ်းၵၼ် ႁဝ်းၶႃႈမႃးထွမ်ႇၸွမ်းၵၼ်ၼႆၶႃႈၼေႃႈ။ ၵူၺ်းၵႃႈမၼ်းၵေႃႈ ၶၢဝ်ႇဢၼ်ၼႆႉၵေႃႈ မၼ်းၵေႃႈဢွၵ်ႇႁိုင်ယဝ်ႉၼႆၶႃႈ။ ၶၢဝ်ႇ မႃးထွမ်ႇတူၺ်းၶႃႈၼေႃႈ ဝႃႈႁႅင်းၵၢၼ်မိူင်းမၢၼ်ႈ လၢႆလၢႆၸၢဝ်းၶိူဝ်းၼႆႉ ဢၼ်ဝႃႈယူႇၼႂ်းမိူင်းထႆး မၼ်းမီးၽွၼ်းလီ မွၵ်ႈၵႃႈႁိုဝ် ၼႆၶႃႈၼေႃႈ။ เมียนมาที่อาศัยอยู่ในประเทศไทยนะคะ กลายเป็นกลุ่มคนต่างชาติที่มีอำนาจจับจ่ายใช้สอยสูงค่ะ คิดเป็นมูลค่าประมาณ 200,000 ล้านบาทต่อปีนะคะ ซึ่งบริษัทตลาดดิจิทัลก็มองว่านี่คือโอกาสของธุรกิจไทยค่ะ ผู้อพยพชาวเมียนมาที่อาศัยอยู่ในประเทศไทยประมาณ 4 ล้านคน กลายมาเป็นกลุ่มชาวต่างชาติที่มีอำนาจการจับจ่ายใช้สอยสูง มีมูลค่ามากกว่า 221,000 ล้านบาทต่อปี หลังทาง แฮปปิโอ บริษัทด้านการตลาดดิจิทัล ได้เปิดเผยรายงานล่าสุดค่ะ ที่ชี้ว่าตลาดของชาวเมียนมาเป็นโอกาสทองของแบรนด์ไทยที่ไม่ควรมองข้าม จากรายงานพบว่าชาวเมียนมาที่อาศัยอยู่ในประเทศไทย 4 ล้าน 1 แสนคน คิดเป็น 6.5% ของประชากรไทย และคิดเป็น 8.2% ของภาคแรงงาน พวกเขาจับจ่ายใช้สอยกระตุ้นเศรษฐกิจให้กับธุรกิจไทยและชุมชน ราว 65% ของรายจ่ายของพวกเขา ชาวเมียนมาที่อยู่ในไทยเหล่านี้มีรายได้ประมาณ 6,915 บาทต่อเดือน แยกการใช้จ่ายเป็นสัดส่วน 35% สำหรับการส่งกลับบ้าน และ 65% ใช้หมุนเวียนในประเทศไทย 65% นี้ก็ไปยังธุรกิจไทยโดยตรงนะคะ 17.4% คืออาหารและเครื่องดื่ม 13.8% ไปกับที่อยู่อาศัย และ 4.6% ไปกับสินค้าอุปโภคบริโภค เช่น เสื้อผ้าและของใช้ส่วนตัวเป็นต้น ทาง แฮปปี้ โอ ชี้ว่า กลุ่มชาวเมียนมาในไทยไม่ใช่ตลาดเฉพาะกลุ่มอีกต่อไป แต่เป็นกลุ่มที่มีความซับซ้อนมากขึ้น มีแนวโน้มที่จะเติบโตเพิ่มมากยิ่งขึ้นในอนาคต โดยเฉพาะในภาคอุตสาหกรรม อาหาร และเครื่องดื่ม อสังหาริมทรัพย์ การบริการดิจิทัลและการเงิน สุขภาพ และสินค้าปลีกทั่วไปค่ะ ตรงนี้เองน่าจะเป็นโอกาสสำคัญของธุรกิจไทยที่ต้องหันกลับมาให้ความสนใจในพฤติกรรมผู้บริโภคชาวเมียนมา การสื่อสารเพื่อสร้างความเข้าใจและส่งต่อคุณค่าที่แท้จริงให้ เมื่อช่วงเดือนเมษายนที่ผ่านมา มูลนิธิสุรินทร์พิศสุวรรณรายงานค่ะว่า คลื่นชนชั้นกลางชาวเมียนมา กลายมาเป็นพลังขับเคลื่อนเศรษฐกิจในเชียงใหม่ และจังหวัดในภาคเหนือของไทย นับตั้งแต่การรัฐประหารในเมียนมาในปี 2021 ส่งผลให้จำนวนของคนอพยพชาวเมียนมาเดินทางไปยังประเทศอื่นเพิ่มขึ้น และหลังจากที่รัฐบาลทหารบังคับใช้กฎหมายเกณฑ์ทหารภาคบังคับ ในเดือนกุมภาพันธ์ปี 2024 ก็ยิ่งกระตุ้นให้เยาวชนเมียนมาจำนวนมากอพยพไปยังประเทศอื่นๆ รวมถึงประเทศไทยด้วยค่ะ ႁၼ်မႂ်း မၼ်းမီးတၢင်းလီ ၵူၼ်းတီႈဢၼ်လီၵေႃႈမီး ၼၼ်ႉလႄႈ ၵၢၼ်ႁဝ်းမႃးယူႇမိူင်းထႆးၼႆႉ ႁဝ်းၶႃႈ ဢၼ်ၼႆႉ ဢၼ်ၸွင်ႈၶၢဝ်ႇ ဢၼ်ၵေႃႈ PPTV PPTV ၸွင်ႈ 36 ၼႆၶႃႈၼေႃႈ။ ဢၼ်ၼႆႉပဵၼ်ၸွင်ႈၶၢဝ်ႇထႆး ၶဝ်လၢတ်ႈဝႃႈ ႁဝ်းၶႃႈမႃးယူႇမိူင်းထႆးၼႆႉ ႁဝ်းၶႃႈၸမ်ပဵၼ်တွင်ႈၸႂ်ႉၸၢႆႇ ၵၢၼ်ၸႂ်ႉၸၢႆႇၶွင်ႁဝ်းၼႆႉ ၼႆၶႃႈၼေႃႈ မၼ်းၵေႃႈပဵၼ်ၵၢၼ် မိူၼ်ၸိူင်ႉႁိုဝ်လႃႇ ၶဝ်ဝႃႈ ဢုတ်ႇၼုၼ်ၶဝ် ၼႂ်းၵၢၼ်ပဵၼ်သဵတ်ႉထၵိတ်ႉ ၶဝ်ႁွင်ႉၼေႃႈ။ ႁဝ်းၶႃႈမႃးဢုတ်ႇၼုၼ်ၶဝ် လွင်ႈၵၢၼ်ၵႃႉၶၢႆ ဢၼ်ၼႆႉပဵၼ်ၼႂ်းမုမ်း ၶဝ်ႁွင်ႉဝႃႈ ၼႂ်းမုမ်းမွင်းတၢင်းတီႈလီၶႃႈၼေႃႈ ၶွင်ၶဝ်။ ဢၼ်ႁဝ်းၶႃႈ ၵူႈၵေႃႉမႃးယူႇၼႂ်းမိူင်းထႆးၼႆႉ မၼ်းၵေႃႈတွင်ႈမီးၵၢၼ်ၸႂ်ႉၸၢႆႇယူႇယဝ်ႉ။ ဝႃႈႁဝ်းၶႃႈမႃးႁဵတ်းၵၢၼ် ၶူဝ်းၼုင်ႈတၢင်းဝႆ ႁဝ်းၶႃႈၵေႃႈလူဝ်ႇသိုဝ်ႉ မီးလူတ်ႉမီးၵႃးၵေႃႈ လူဝ်ႇတိူမ်းၼမ်ႉမၼ်း။ ႁဝ်းၶႃႈၵေႃႈ ၸႂ်ႉၸၢႆႇဢဝ်လူးၼၼ်ႉ ၸႂ်ႉၸၢႆႇ ပုၼ်ႈတႃႇသဵတ်ႉထၵိတ်ႉၶွင်ၵဝ်ၶဝ်လူး။ ၶဝ်လႆႈၵႃႉၶၢႆတေႃႇႁဝ်းလူး။ ၶဝ်ႈၼမ်ႉတၢင်းၵိၼ်ဢၼ်ၶၢတ်ႇဢမ်ႇလႆႈ ၵႃႈၼမ်ႉၵႃႈၾႆး ႁဝ်းၶႃႈၵေႃႈ လႆႈၸႂ်ႉၸၢႆႇ။ ဢၼ်ၼႆႉပဵၼ်လွင်ႈဢယေးယႂ်ႇလၢႆလၢႆ ဢၼ်ၶဝ်ႁွင်ႉလွင်ႈသမ်ၶၼ်း ၸမ်ပဵၼ်တွင်ႈၸႂ်ႉၼၼ်ႉၼႃႇ။ ၸိူင်ႉၼႆ မီးၽႂ်ဢူတ်းလႆႈယႃႇလႆႈ ၸိူင်ႉၼႆ။ ၶဝ်ႈၼမ်ႉတၢင်းၵိၼ် ၵူႈမဵဝ်းမဵဝ်း ၶူဝ်းၼုင်ႈတၢင်းဝႆ ဢၼ်ႁဝ်းၶႃႈလူဝ်ႇၸႂ်ႉၵူႈဝၼ်းၼႆႉ ၼၼ်ႉလႄႈ ပေႃးၵူၼ်းၵၼ် ၵူၼ်းဢၼ်ပိူၼ်ႈတူၺ်းႁဝ်းၶႃႈပဵၼ်လွင်ႈလီၼႃႇ။ မီးတႄႉၵူၼ်းဢၼ်ၸၢၼ်ႈၸင်းလႄႈ ဢၼ်ပိူၼ်ႈတူၺ်းႁဝ်းဢမ်ႇလီၼၼ်ႉၵူၺ်း။ ဢၼ်ဝႃႈ ႁဝ်းၶႃႈမႃးယႅင်ႈပိူၼ်ႈ ယႅင်ႈဢႃႇသိပ်ႉဝႃႈ ၼၼ်ႉၵေႃႈ မႃးႁဵတ်းႁႂ်ႈ ၸိူင်ႉဝႃႈ ႁဵတ်းႁၢႆႉၵူၼ်းမိူင်းၶဝ်ဝႃႈ ၼႆဝႃႈၸိူင်ႉၼႆၼေႃႈ။ ၵူၼ်းတီႈဢၼ်ပိူၼ်ႈဝူၼ်ႉၵႅပ်ႈ ဢၼ်ဝူၼ်ႉၵႅပ်ႈဝူၼ်ႉပွတ်း ႁၼ်ၵႄႇတူဝ် ဢၼ်ဝႃႈၼၼ်ႉၼႃႇ။